ክርክር፣ ዳሳ ክርክር። ገበይ ሰኔት ንሕሬ፣ አፋህመት ወዕሬ። ረበ ለሀበዩ፣ ማና ጠቅሰበዩ። ማውዝ ዲብ እዴነ፣ ይኸው ተሓገሉኒ፣ ሰምሰረት ተሐይሰኒ። በዐላ ቀልባሪ ለበራ አታሊ። ስያሐት ሐዋላት፣ ከሽከሽ ሊበል ማለት። እብ ዐቀል ንታሌ፣ ዕሽት ወሕዋሌ። ህዳይ ወስመያት፣ ኤማት ለውቀት ወሐያት። ዳዊ ወባካቱ፣ መሓብር ወአድጋማቱ፣ አጽሙር ወጀኒቱ፣ ረቢ ለርኤኒቱ። ሻማት ልብ ረሕመቱ፣ ስራይ እግል አመቱ። ህጅክ ወአጥዓሚቶ፣ ድጉም ወሐካኪቶ። ዳሳ ክርክር፣ ዳሳ ክርክር፣ ዳሳ ክርክር፣ ዳሳ ክርክር፣ ዳሳ ክርክር፣ ዳሳ ክርክር፣ ዳሳ ክርክር። السلام عليكم شيخ السوق وزباين. مرحبا، أهلا وسهلا ناصر، كيف الحال؟ أخبارك؟ يا سلام، ጋዝ ለእግሉ እንፈቴ፣ እናስ ለእቡ ንትሐበን። አክባርከ መለይ? ሰኒ ህሌነ መለይ፣ ወእንተ ኮ ህሌከ? አልሐምዱልላህ አኹነ ናስር፣ ወላሂ ተማም ህሌነ፣ ማሻአላህ ወትባረከላህ። ዮም ምን አያው እርድ ባይእ ካን በራእከ ዲቡ? ዮም ምን ቤት ወስክ አነ፣ ወእንሻአላህ እብ ዐውቴ ወእብ ሰላም ቤትነ ሳርሐነ። አብሽር፣ አብሽር ናስር፣ ያኸ ጎነ ለህሌት ወእግልኩም ለትዐውት አክል ላይ ይንጠነ ምንኩም ናስር፣ ያኸ ተረከብናኩም በንቱት። ተንቱም ዛቱ ክማ ስሞክነ ንስ መልሐት መልሐት ትብሎ በዴኩም ምንነ። ሐሬ እግል ተአምር ናስር፣ እሎም መልህያም እትሊ ሱግ ለህለው 20 ነፈር ምኖም እንደ ራጫኮ አክልከ ይገብእ፣ አካንከ ደብብ ናስር። ባረከለ ፊከ አቡ ከሊል ሑዬ። በዲር እስያ ምንከ ወበዕለ እንተ። አዜ ሑዬ ምን ካርጅ ማጽእ ሀለ፣ ወክል ዶል ዲብ እሊ ወቃት እሊ ማጽእ። ሰማዕነ ሌከ? ወዲብ አስመረ ቤት ለአጅር ዐለ። አዜመ እተ ስዱ ማጽእ ሀለ። ወዘ እንተ ቤት ብከ? ያረ፣ ህግያከ ሳሜ ወነብራከ ባለ ይትሀበል ብሎ ናስር ልከበር እሊ ወክድ እንደ ብህርቡ ብቼቱ። ሄያ። ቤት ሐዘክም ዐልኮ ከበሪ ዐለከ? ያኸ ራዳራት ናየ ያኸ ሰሂል አምሰልከ ያ ናስር ያ። እንደ ነብርኤ ምን አሰልየከ? አላህ መሐድር ቅሎ ለአስእሌኒ ዲ። አይወ፣ አይወ፣ አይወ። ኦሮ መለየ ምን ጅዳ አተሰላቸ ከስእሌኒ። ሄያ። ከሖየ ሪያድ ትለሀለ። ጅዳ ወሪያድ ይሄ ምስል ሀለ? ጅዳ ወሪያድ? አረ ደጋ። ክእነ ናይ እክሬ ወናይ በሻውል ኦሮ ምስጅዱ ትልሰሉ አመል ጅምዓት። በስ። በስ ክእነ አይደለም። አዜ ሑዬ እብ ዕያሉ ማጽእ ሀለ። ቤት ፋድየት ምስል ሳሎና ወሐማማ ብካ። መለይ፣ እሊ ተለፎን ምን አምዕል ለማጽኤነ አና እት ሓሪ ናይ አብያት ዐልኩ። ሕርያን እብለከ ረስሚ። አዜ ቤት ኤሽ ዐላ ቤት እግል እሎም ጀማዓት ሰብ ርያድ ከርሐውከ እግሎም ለትገብእ ቤት ጃሂዘት ህሌት። ኖሰ ዐድ ዐላተ ቃሌትትነ እንደ ቤለው ፉራመ ምን ጀዐለው እግሎም እንደ አፍገርነ ጠዋል እግል ናትዩ ትልሖክ አብሽርከ። ላ፣ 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 ላ። ሰብ እንደ አፍገርከ በደል ተአተየነ ቤት ሸር ለአለበ ሐዘእነ። አዳም እንደ አፍገርከ አተዮት ሰኒ ኢኮን። ያ ናስር፣ ሸር አለበ ወዘአለበ ለቤት። ለጀማዓት ለዲበ ህለው ቃሌትትነ እንደ ቤለው ረብሹነ ዐለው። ወዘ ቤት እግሎም ለትገብእ ቤት ረኪሰት ወአቅሞም እግል ልፈትሾቱ ወራክባም ህለው ቶቤ ኢኮን። ሐረ ያነ እት አምር ለቤት እግል ሑከ ረቀብኮ ዲኮን ያኸ ጀማዓት ጃሂዛም ህለው እግለ ክነ ጠዋል ፎይ ኦሮ ያኸ ክነ ልታከለ ምን ገደለ ዕርቡንከ አዳለው ቤት ከረበ። እላተ ለፈርህ ዐልኮ። እሎም ዐድ ቤት እንዴ ኢትረክብ እሎም እት ከደን ብራቁ ክፈት ለክፎም። እሰልፍ እሎም ወጅ። እዞም ምኑ ተለፎንከ ምስልዬ ሀለ ማሚ። እግለ ተስል እትካት ዶል አተስላትከ ላኪን በስ ጠዋል ተረብ እተ ቀደምዬ ትብል እብ ሸፋን። ከላስ በርከት ትግባእ። በርከት ትግባእ። በርከት ትግባእ። አሚን ኢንሻአላህ። ከላስ አነ ዘጉስ መርሐባ። ገለስ እተ ናና። ላ፣ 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 ገለስ። ላ፣ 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 ላ። ላ፣ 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 ላ። በትብል። በስ አርቦኒ ተትራሳ ንጻና። ያ ሰላም። እላተ ቢዝነስ አዘተ ምግሳይነ ሓድራትና ሌት። አዜ እለ ቢዝነስ እለ ግትብሸል ገአት ምን ገብእ እትሳል አስክ ሱልጣን በዐል ቤት ስዑድየ 6 9፣ ኦኬ፣ 9:06 ብለነ ብትነ። ሚስኮል እንዴ ወዴና ትበስ ዐድ ሪሻይ ቤት በህደለው አክረበው እንዴ ቤልናሁ ዘ ሸዕረ ምነ ለዐጂን እንዴ ደልዐናሆም እናትዮም ትሎም። السلام عليكم. مرحبا، عليكم السلام. يا شيخ، كيف الحال؟ أخبار تمام؟ كيف عليكم؟ سلامت. يا سلام. الله، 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 الله. كيف أخبار؟ الحمد لله. الحمد لله. ما شاء الله፣ ሐደርጋካ። እተ ኖስ ምን ለጃረ ቤት ኔት ባደም ህዬ፣ ናይለ ክልኤ ሸር፣ ናይ ክልኤ ሸህር እንዴ ወሰኮ ዲቡ ምነ መጽአ ሀላ፣ እሉ እግል ሀበካ እስከ ብጉስ ዲባና፣ ማሻ ረቢ ሐደር ወዴካ። አርሕብ አስተርሕ። ላ፣ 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 ደሐን፣ ደሐን በስ ናይለ ማጽአ ሀላ ሽሁር ቱ ኢትትገለብ በስ ናይለ ሐልፈ ሀባና እንዲኮን፣ ናይለ ማጽአ ሀላ ሽሁር ዘምኑ። ባይ፣ ባይ፣ ጣይሑካ። እሊ ፈረት ዲብከ ክም ፈረት ዲብ ርሕናታ። ምስልና ሐቆ ህሌት ትትባደም ኒና፣ ማለጭ ምኒና። ጎጋ ሐቆ ጸንሐት ላኪን እንዴ ነፈት ደግነ ሰማዕነ ሌጋ። ደርጽ ማለይ። ጂብ አብሰላዲዩ ምን ገብእ፣ በስ ኩሉ ኩሉ ይሓልፉ። ሓልፉኑ ትበህል ሌጠ ልብለከ እግል ልብልዑ። ልበለው ልብለከ ሌጎ። ማለይ በስ ለከብድ ላቱ አማንካቱ። ያኸ ትእምር ህሌከ፣ ተአምር ህሌከ እሊ እጃር ኖሱ ሐተ ናፍዖም ያለ ለዐድ ብለከ መረ ሕጉዛም እንታቶም። እብሊ ለዐዱ ሰርፍ ምነ። ወእብሊ ሄኒ ገሌ ዴን ዐለ እግሉ እግል ልቃተ ምነ ለሐዜ። ወኖሱ እብ ረቢከ ምን ሪሻይ። ምነ ለሰላዲ ላለ ተህይቦ ልቅመት አክል ለራፍዕ ኢኮኑ። ወላመ አጃር ረቢ ለአብዕለነ ምን 4000 ዲብ 2000 ከረ ለአጃርመ። መለይ፣ መለይ ለህግያክ ዐጅበኒ ሀለ። ኦሆ፣ ጀፈር ጀፈር ቤከ ለህጊትከ። እለ ህጊት ጀፈር ጀፈር አነ ኢፈትዩኒ። አማን ተሐይስ እለ ቤት ሕኩምየት ቀየሰተ። ምንኩም 1000 ከሬት። ወሕነ ወስኩና እንዴ ትቤ ምነ ሕኩመት ወዴተግነ 1000 ወሰክነ ዲበ። እዝ ሚ ጀዲደት ረከበት ከለቅመት ኢነስአ ምነ ወመዕለቀት ትብለኒ ህሌከ። ላ፣ ላ፣ እሊዲ ህግያሆም ኢኮን፣ ላኪን አና ክም ህግያ በስ ክም ህጅክ እተ አቴኩ ኢኮኒ፣ እሊ ህግያሆም ኢኮን። ህቶም ሚ ቤሎ መስለከ? ህቶም ሖነ መጽአ ሀለ ምን ካርጅ፣ ካላ ሖነ እተ ቤትነ ልእቴ ቤሎ። ወሐርመ እንቱም ያኸ እሊ እጃር ቃሊ ምኑ፣ ያኒ እት እጃር ረኪስ ነክሶ፣ ወእጃር እሉ በስ ቤት ረኪሰት ወዐቅምኩም ወብሕኩመት ረስሚ ለትገይስ ቤት እግላ ንፈትሽ እግልኩም። አየ። ስምዐኒ ሼክሱ፣ አነ ለህግየ ጀፈር ጀፈርት ምኑ ትፋኔከ ዐልኩ። ሰምዐኒ ሌጋ፣ ቤቶም ሐቆ ለሐዝሉ እለ ዐድ ቤቶም ለሐዝወ ህለው፣ ሕዶገ እሎም አፎ ኢትብለነ። እለ ሐቆ ገብአት ህዬ፣ በሊስ ናይና ቤት ከም ረከብናቱ። ያ ሼክሱ፣ ሚ ተሐዜ ዲብነ ህሌከ? አፎ ክል መስኩበት ከልአከና። ሸህር ሸህር ለመጽአከ ብዳመት እጃርከ ንጽበጥከ ትገይስ ክነ አዙዓት ካፍለነ ህሌከ። ያ ሰላም! ሰልማ፣ ህግየ ዘይድ ምን ካለ ሰምዕ ሌኪ? አነ በዐል ዙዕ አነ ሰልማ። በዐል ዙዕ ወመደርስ ናይ ዙዕ እንተ እግል ተአምር። እሎም ሰብ ቤት ሐተ ብሁላምከ ይህለውኒ። እሊ መሻክል እሊ እንተ ሸልኩ ሌከ እግል ተአምር። ምኒነ ሚ ተሐዜ ሌከ? ሚ ተሐዜ ዲብነ ህሌከ? ሑድ ብዙሕ። አክል ጂብከ ብራቁ ገብአ ዲብከ ሞረትከ ተርፈዕ ከትመጽአና። ዕርፍ ሀበና ያ ሼክ። ሰልማ፣ እብ አደብ ስደይነ። አነ ዲብ እሊ ሱቅ ኩሉ እግል ተአምሪ፣ እብ እሕትራም ወእብ ኼር ዘክሩኒ ዲኮኒ፣ አወል መረት እንቲቱ ለክለ ህግየ ለተአፈግሪ ቸሌኮ በዐል ዙዕ ትብሊኒ ህሌኪ። ምኒነ ዐድ ሪሻይ ሚ ተሐዜ ህሌከ? ዱር ሐቴ እንደ መጽአከ፣ ቄር ቃኑን ለገብአ ግሩሽ ወስኮ ትብለና። ሰዓት ኢሰዓታ እንደ መጽአከ፣ ለቤት ሰብአ ለሐዝወ ሰበት ለው ፍገሮ ምነ ትብለና ህሌከ። ሰምዕ ህሌከ? ሑድ ብዙሕ እንተ እግል ትሸሕትረነ፣ አክል ለሐቅ አለብካኒ። ምን እለ ወሐር ህዬኒ፣ ሰባ ቤት እንደ መጽአው ኖሶም፣ ቤትና ንሐዝየ ህሌና ፍገሮ ምነ ኢቤለውነ ምን ገብእ፣ ሽብር ክም ኢንገይስ እግል ተአምር ብከ። ሰባ ቤት ምን ኬን፣ ያኒ እንደ መጽአው ከምስልኩም እንደ አምሐበረው፣ ያኒ ፍገሮ ኢቤለውኩም፣ እምበልሆም ቀሪም አለቤን ትብለ ህሌክም ምን ገብእ፣ ዋድሐ ታጌ። እንተ ምን ቀሪም ወዴከ? ለቀሪመ ክምሰል ትርሐመ እንዴ ቱ እብ ተለፎን እንደ እተሰለው፣ ለግሩሽ ለእግል መርሑም ተህይቦ ለዐልኩም እግል ሼከሱ ህወባ ቤለውነ። ሰምዕ ህሌከ? ወእንተ ህዬ ምን አምዕል ለመርሑም ቤት አማነ አታ፣ ከላስ መስኩበት ከልአከነ። ኖሶመ ተለፎን እንደ እተሰለው፣ ቀሪምኪ ወለ በዐለ ቤት ለስሉክ ዲኮኒ፣ ምግል ልውዶ ምን ኬን እንደ መጽአው ምስልክ እግል አይተሞ፣ ሕነ እግልኩም ሰኔት ነሐስብ ወእንቱም ማይ ምዕጥን ከሉነ ያኼ። እለ መሰል እለ በስ ዲብኩም ፋግረተ። ሪሻይ፣ አነ በስ ጎማቼ እለ ለሳምዐ ምሌኩም፣ ገሜኮኩም፣ ወለሰረረተ ሄኒ፣ ረአይ ናይኩም ምስልኩም አነ ሼከሱ ገይ ምን ክምሰል እወዴ ኖሼ አምር። ሕነ ጎማትከ ኢንሐዜኒ፣ ወበአማን ሰኔትነ ተሐዜ ምን ገብእ ሄኒ፣ አክለ ምድር ጸብሐ ባብ እንደ ከርከሐከ እግል አፍገሮትነ ወኢሸጋትከ እግል ተአምር። እስኪ ሰብር ዘይ፣ ሰብር ሳልማ ጸንሒ። እስኪ ሰብር ዘይ። ስምዓኒ ሼከሱ። እሊ ሰብ ቤቶም ለሐዝሎም አሙ። አይወ፣ ቤቶም ሐዘሎ። ቤቶም እግል ርሖም ባንያማቶም። ላኪን ሐተ ምንከ ነሐዝያ ወቅት ክታባናት። አስክ ሰለስ ወርሕ ትጸበረና ቤት ከም ረከብነ ቤቶም እንሰልሞም ወደሐንከ። ኸላስ ሰምዐኩ። እሊ ወርሕ እትሊ ጎረ እተ ረአስነ ለሀላ፣ እሊ ሕጻን እትሊ እርድ ግለ ምጽአቱ። አዜ እተያለ ልትከሬ። መሰለን፣ ያኒ፣ ክልኤ ምዕል ወሐቴ ምዕል ፍንዱቅ ዓረፈን ይበል። ሰለስ ወሬሕ እብ ግዲዱ ፍንዱቅ ልክሰር ምነ ቤቱ። እለ ህግየ እለ በስ ኩሉ ኢትገብእ ወእዝን ሳምዐ ኢኮኒን በድሎ ምነ። ሪሻይ፣ እግልሚ ምን ቃኑን በረ ትገይሶ ህሌኩም? እለ ቤት ሕነ እብ ቃኑን አጀርናሃ ወእብ ቃኑን ነሀይቦም። ተሰምዐኒ ህሌካ? ግብር ናይ ሕኩመት የኒ ክልኢትነ ምስል እንደፍዕ ህሌነ ሚ ኢኮን? ከመ እብ ፋይል ለአቴናሃ፣ አዜመ እንደ ገይስነ እተ መሕከመት ለዐድ ቤት ሰበት ለሐዝዋ ህለው እንፈግር ምነ ህሌነ እንደ ቤልነ ሕኩመት ነአስል ሕነ። እለ እምርት ተማም፣ እለ እምርት ሕነ ቤት ከም ረከብነ ወከም ፈገርነ ምነ፣ እለ ቤት ፋግረ ምነ ህሌነ እንደ ቤልናሆም ፋይልነ እንስሕብ። ሪሻይ ሚ ገብእ ህሌከ? ከም ፈገርነ ኢኮን እምብሎም፣ እንደ ኢንፈግር እምብሎም ተ። እግል ሓዚ ወቅት እግል ለህቡነ ህሌት እግሎም ግተአምር። እስኪ ሰብር በይ ሰብር። ኩሉ እብ ሰብር ወእብ ጎማት ለሐይስ። ሰብር በይ። እለ አስብር ለከ ሳብረተነ ሁቶም ለሰብረ ይብሎም ግተአምር። አስብር ሰብር ሰኔት ተ፣ إن الله مع الصابرين። ገሰይ፣ ገሰይ፣ ገሰይ እንዴ። አነ አስኮም ገይስ ህሌኮን ምስል ሕሴን ዐዳ ህዳይ እግል እጊስ መውዕድ ሀለ እግልዬ አስካ ገይስ ህሌኮ። ኸላስ አስካ ወከ ሰለሚ። አነ ምሽዋር እግል ፍገርቱ። ለመፍትሒ ትትረሰዒ። ላ፣ ለመፍትሒ በስ ምስልዬ ሀላ። የለ ደሐን ማለ። ኮሲ ሰባቢ ተቅል ወለ ትግበእ ዲበ። እለ ደለት መክረት ወደለ እግልዬ ተዐጥል ሰኒ ሓፍዘተ ወአምረታተ። አይወ፣ እለ እሲት ሐቆመ ይአትሓሌኮሀ ሰላም እግል ተህበኒ ኢኮኒኒ። እለ በስ እብ አትሓላይ እግል ባስረ ሀለ እግልዬ። አየ በስ ኪደ። ሸከሱብ፣ ሸከሱብ። አይ መርሐባ ሪሻይ፣ አይ አህለን፣ አህለን። መለይ፣ እዴ ንትጋሜና፣ ተሐይስ ለእምቤለ እግል ንውዴቱ፣ ወእንሻለ ቤቶም እንሰለሞም። አላህ የርዳ ዐለይክ። ህግየ ውጁህ ህሊት ሪሻይ። ህግየ ውጁህ ህሊት እብለከ ህሌኮ። አነ አብሽር እት ሓዚለ ቤት እት መጦርከ ህሌኮ። አሕሰን ወአርኸስ ቤት ምን እላ እግል እርከብ እግልካቱ። በስ ወዛቱ ናይ ወርሕ ዎሮ ስደዎም እግል ኢበሎም ቱ። ደሐን፣ ደሐን፣ ስደዎም ኢቲበሎም። ሕነ አልሐምዱሊላህ መሕገዝ ረብናኒ። ወለቤት ህዬ እንሻለ እግል ንሰለሞም ታት። እዛ አነ ሽወያ ምሽዋር ሌት እግል ኢጊስ ቱ። ረቢ ልሴከ፣ ረቢ ልሴከ ሪሻይ። መርሐባ። አብሽር፣ አናመ መሽቁል ህሌኮ። ኸላስ፣ መርሐባ፣ መዓ ሰላማ። መርሐባ፣ መርሐባ። ያ ሰላም። እለ መገል ፉጣይ ብላያ እንደ ለብሰት ቃላጸት ምን ገብእ በስ እግል ሸር ዱሊ ተሐናጅር። እለ ያእኺ ከውደ። እለ በስ ምን ሪሻይ አሸድ ደንጋበት እቼ ሰበት ህሌት እግል እባስረ ለእግል ወብዛት አዜ እስክ ዐመቼ ጅውገት አገበት እግለ እንደ ሰላጥኮ ዲዮ በስ ያኒ ሹዋ እግል ጠላውሰ ለእግል ያእኺ ሪሻይ ደሐን እንደ ሀለ አላሁ አክበር ዐለይክ። በሊኒ ሼከ ሱግ ፍጡር ወዴኩም። ሐቱም ሒን መጽኤኩም። አስቡሕ ሱግ ሱግ ለአገወሕ ይዐለ። ጸብሐቱ ትግበእ በሊ፣ እለ ህግጊት ኮፎ ለዋልዩ፣ አነ ኩሉ ረአስ በስ ኢልትአመር እዬ። አነ ምንኩም ወለዐለ አዳም አለብዬ፣ እግልኩም ቱ ለሐስብ ልብለን ልብለኪ። እብ ሐሰት አነ ነፈር ከም እሊ ሼኮ ሱግ ልትበልበስ ረቢ እርእዮ ኢኮኒን ወልወል እግለ ይበሊ። ኩሉ ረአሱ ትም እንደ ትበው ኢትፍገሮ እግሉ። ምን ልውሕድ እስክ ቤት ረክብ እግልኩም ኢትሕደው ጋሉ ለቤት። ጨበል፣ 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 ጨበል ሌጠ ሀብኩ። እስክ ቤት ምነ ተሐይስ ኢረከብነ፣ ሽብር ኢንፈግር ምነ ለቤት። ኩሉ ረአሱ ኢትፍገሮ። አሰላሙ ዐለይኩም። ወዐለይኩም ሰላም። ስሙ ሰማው ረአስ ረአው ቤለው ሰብ መሰል። ምሒን ከአቅበልከ ቃል ያለ ገብእ። ወላሂ ያ ጀማዐት አልኬር፣ ሙምክን ሕሜት በልሰተን። ሀርበ ሄነ ምነ ሱግ እስክ እንሰር ሐቆ ትበገስኮ ሰማን ዶል ዕንቆፍ አነ በስ እብ ኬር ፈቅዱነ አልኩም መስለኒ። ላ በስ ሱግ በስ ወላ ሐቴ የለ ዝቱ ማይ ጸብሐ ያኺ ህጅክ ምስልክን ለሐይስ በስ። ከእንተ እግልሚ ለተትሐመ ትወደ ገዳምከ። አዳም ሰኔት እት ወዴ ልትሐመድ እንደ ኢኮን ኢልትሐሜ። አስቡሕ ምድር እግል ዐድ ሪሻይ እሳት ቀርሐከ ዲቦ። ሕሜት ኢኮን ብዕድ ወጅበከ ኖሱ። አመተ አነ ሚ ወዴኮ። ያኺ ሰብለ ቤት ልእከት ሀበውኒ። ወለ ርሳለት አነ እግል ዐድ ሪሻይ አብጽሐክዋ። ያኒ ለሰብለ ቤት ያኒ ምን ካርጅ እንደ መጸው ምስሎም ጀማዐት እንደ አጅተምዐው እግል ለአተፍጎ ዐለ እግሎም። ሚ ተ ለከለጥ ለናየ ዛነ። ኖሶም ሊቦሎም ተ። ሐረ እንተ ቃኑን ናይ አብያት ከፎ ከምሰልቱ ተአምር ማሚ። እብ ኖሶም መሻክሎም እግል ሕኩመት እግል ለሐብሮ ወእግለ መአጅር እስክ ቤት ረክብ ወቅት እግል ለሆቡ ወእግል ተአፍህሞም ዐለት እግልከ። እት ከደን ብራቁ ሳክት አዳም ኢለአኩፉን በስ። ሰብለ ለህገ በስ እባ ግሉባት ናሰከ ሸፉግ ገበት ኢኮን ያኒ። አነ የሚን ብላይ ምን እለ ቤት እለ አሕሰን ቤት እብ ርክስ ወግርመት እግል ትርከቦ እከድም እግልኩም ወመጦርኩም ሌጠ ህሌኮ ሰልፍ። መጦርነ ኢሌካን እግል ተአምር ረይምነ ሌጠ ህሌካ። አዜ አነ ህጂ ሐዘ ኢሌኮኒ። መለሀይነ ሕነ ለቤት ኢንፈግር ምነ ቤሌከ ማሚ። ሚ ተሐዜ ህሌከ አዜ? ያኺ ምን ገብእ ሌኪ ሰልማ ያ፣ ያኺ ለጋሪት እንቲ ተትዓቤ ህሌኪ ከምን ለዐል ደረጀተ ረፍዐኪ ዲኮን፣ ከምሰል ኢኮኒ ናይ መውዱዕ ሄኒ፣ እጽብብ እንደ በልኪ ያኒ እንደ አቃለልክ ረአዩ። አነ ወሪሻይ ሄኒ፣ በስ እንደ ትጋሜነ ኢተአከግን ውዴት። አብሽር፣ ምሽክለት ትበል አለቡን ወአና ምስልኩም ህሌኮ ብለክ ህሌኮ። አብሽርኩም። እንቱም ኖስኩም ተአምሮ። አነ ላኪን ምን ቃኑን በረ ኢገይስኒ። እለ ቤት ክልኢትነ ሕነ ግብር ናይ ሕኩመት እንደፍዕ ዲበ። እንፈግር እንዴ ህሌነ፣ እሊ ግብር ናይለ ሕኩመት እሉ እንደፈዐልነ ኮፎ እግል ልግበእ ቱ። እት ቃኑን እንዴ ጌስነ ለቤት እንፈግር ምነ ክም ህሌነ እግል ነሐብር ብእነ ሚኢኮን እግል አስእለኒ በስ እንተ። ሐቅ ብኩም ህቱ ደ፣ ሐቅ ብኩም። ላኪን እሊ በስ ዲብዬ ዘይምን፣ አነ ኖሼ እግል አትምሞ ቱ እሊ ዘይምን። ዲብከ እግል እዘምን። ብላሂ፣ ረሽወት እንዴ ሀብከ እግል ተአትምሙ ምሽ፣ እሊ ትማም ለዐድ ለአከርብ ህለ ሐልቶ። ደሐን ቱ ደሐን ሀገጊትከ ሳምዐት ህሌኮ። ሐልቶ፣ አዜ አነ ምን እለ ወለዐል እግል ሀገ ሐዘ ይህሌኮ፣ በስ ክበልና ሰዓት ታምር። ቅነጥነ ሰዓት ተመር ኖስ። ደሐን፣ ደሐን፣ ደሐን ሰልመ ሐጀ። ምሽክለት አለቡን፣ በስ አና ወሪሻይ፣ በስ ኖስና እንደ ገሜና ይተአከግ እንውዴት በስ ኢንሻአላህ። ደሐን፣ ደሐን። ፊትከ በስ ማይ ሐብረ። አብሽር፣ አብሽር፣ አብሽር ያ ሰልመ። ሀላ፣ ሀላ። ያ ሰላም፣ አዜ ለዐድ ፈነጥር ገብእ ዲብ እንቱ ዲብ ናስር አተሰሎት ዋጅበት ህሌት። ሼክ ሱቅ ተተሰል። ሀሎ ናስር። ሀሎ፣ ሀሎ ሼክ ሱቅ። መለይ፣ ሀሎ፣ እንተ መዓለ መዋዕድና። አየ ህሌከ መለይ? አነ ዕርቡኜ እንዴ ጸበጥኮ ብሩን ተጋብ ህሌኮ። ያኸ ዐለይከ ለዕርቡን ዘምኑ በስ ለቤት ክምሰለ ርኤኮከ ለቤት ክም ርኤካ ተይበነ ዕርቡን። አዜ ጠዋሊ ሽፈክ ምን ጻንታ ካን ላ ተአምር ለመዋዕድ። ላኪን ለዕርቡን ኢትጠልቆ ምስልከ ጽማ ምጻ ቡንጻ። ሓድር ይዓምነ። እንተ መን ለዐረብከ? እብ ሐጣርከ ወእብ ፈሀምከ። ያ ረይ ሹምነ ወጋከ። አበ፣ አበ በስ። ብሩንቶት መጦርከ ሌኮ፣ ጠበሽ ዲበል ዲብካቱ። መርሐባ፣ እታኬከ ሌኮ፣ እሽፈገኒ በስ ዐለይከ አላ። መዓ ሰላማ። ቻው። አመለ ቤት ለከደን ምን ከደነ ለርኤካተ በረሃ ጅወተ ላተርአየ። ጅወተ ማሻአላህ ወተባረከላህ ዐጅበተከ? መረ፣ መረ፣ መረ ዐጅበተኒ። መረ ግርምተ። ቤት ኤሽ ዐላ ቤት አብለከ ሌኩም ማሚ። ያኸ አነ ለዞግ ለእለ አዳም ጠዋሊ ፈሙ ወህወ ጣይር ያ መዓልም ያኸ ማለክ ያ። አዜ ገስለከ አወል ለዐድ አዜ ከላስ እትለን ከም ዮመተ እግል ፍገሮቱ። ዲኮር እግል ንውዳት ወስያነት አዜ ስያነት ሲንተ። አሕሰን ቤት ተ ሚ ትብል ሌከ ያኸ። ከለዐድ ምዶል ፈግሮ ህለው። በለቼ ወቅት ለዲቡ ፈግሮ። ማላይ እንተ ለዐድ ክርበት ጋር ወጀሐከሆም አብጸሐከሆም ትብለኒ። ዐድ ያኸ ግኖሶም ትግበእ ፈግሮ ለው እጃር እግል ኢልሕሰብ እቶም። በስ እንተ ለዕርቡንከ ወለ ሑከ እግሉ አዳለ በስ። ዕርቡኝ እሊቱ። እሊቱ ዕርቡኝ። አይዋ፣ ተማም። እሊ ትርኢ እሊ። ተማም። ዕርቡን እሊቱ። አይዋ፣ አብሽር፣ አብሽር። ወሑዬ ህዬ ሐቆ ክልኤ ሰማን አስመረ እግል ልምጸእ ቱ። ወእጃርን ሐቆ ክልኤ ሰማን ኢኮን ለሐስብ። ደሐን፣ ለክልኤ ሳምን፣ ለሳምን ለሐቴ አነ ወእንተ ንትካፈለ። ወለ ሳምን ሐቴ ከሳረት ናይለ በዐል ለቤት እንወዴ። ሚ ምሽክለት ብዲቡ ሰምዐነ ሌከ አዜ። መለይ፣ መለይ። መዋዒድ ዐለ እግልዬ ያኸ ትረሰዐኮ ነዓሽ ፈገነ ዐለይከ አላ ነዓ። ወይን? ኢኮን ገባይነ። ያከ አነ መዋዒድ ዐለ እግልዬ ቤት ናይ ኦሮ መለህየ ዐለ ያከ እግለ እግል ሐዜ ዐልኮ ያከ ምግአከ። ናይ ጃር ተ? ናይ ጃር ኢኮን፣ ናይ ዝቤት አነ አበስና። ሰላም ዐለይኩም። መርሐባ፣ መርሐባ ሪሻይ፣ ዐለይኩም ሰላም። ከፎ ዐልከ? አልሐምዱሊላህ። መለይ ሳልማ፣ ቤት እግል ንቀይር ምናቱ። አዜ ዐፍሽ ኩሉ ከማኪም ወለሳበር ህለ ምን ገብእ ሄኒ ዲብ ባኩ ውዴ። ዐፍሽ ኢኮን፣ ሕናመ ሱቡራም ህሌና። እብ ሐረ ልፍገር ለቤት፣ ለእብ ሐረ አፍገሬነ ማሚ። ዐድ ሓድር ሐተ ዶር ክኒ ልግዕዝ። ረቢ ርእየ ኢኮን አነ። ሳልማ፣ ሳልማ ኢተራቀሚኒ። እንቲ ቤት ተሐዝሌክ ወለ ዙዕ ተሐዝሌክ። ሕነ ሸር ምን ንህርብ ህሌና። እሊ ኩሉ ስኒን እንደ ምስዮም እንነብር ዐና። እዴ ሞተ ቤትና ሕደጎነ እንድልውና። እሊ ወሎ ሀገኒ በል ዘሪፈት ኢኮን የኒ። ሪሻይ፣ አነ ቤቶም ንክልኦም እብል ይህሌኮኒ። እብ ቃኑን አቴና ወእብ ቃኑን እንፈግር ምነ ለቤት። ሐረ እምበል ለሼከ ሱግ ለሰምሳሪ እብ ሐሰት ወመግሀፍ ለሸቄ፣ ሑድ ብዙሕ ምስለ ሰባ ቤት ነጌስካ፣ ተሐይስ ተሐምቅ ብሁል እንተ? ሳልማ፣ እግለኮ ማሚ፣ ወወኪሎም ህቱቱ። ህቱ እንደ ሀላ፣ አነ እንደ ሐለፍኮ ዘ አክባራት እግል ሰአል ወህጊት እግል አትባጽሕ፣ እሊ በዲር አመለ ኢኮን፣ ወደይ ወድዩ። እለ በስ ዳሌ ግና ዐፍሽ ክል ከማክኒ። እናት በስ እለ ህጌ ሼከ ሱግ፣ ክል ረአስ ልቤ ካሬተ ይህሌትኒ። ሐንቲ በስ ዳሌ ዳሌ በገሲ። ሄሎ፣ ሄሎ፣ መርሐባ፣ መን ይበል? أنا አቶ ስልጣን አመሐዳር፣ كيف الحال؟ أهلا وسهلا، مرحبا، مرحبا سلطان، مرحبا አቡዬ። يا أخي والله ዮም ዕል በኪተት ተክርንከ ምን ሰምዐነ፣ ከፎ ህሌከ ስልጣን? አልሐምድልላህ፣ አልሐምድልላህ። እምበል ሰፈላልኩም ግሩም ህሌነ። ዐድ ኩሉ ሰላም ሀለ ማሚ። ኩሉ ለአዳም ሰልም ዲቡ ግና አመሐዳር። ምን ዐዛብ፣ ምን ዐዛብ አቡዬ፣ ምን ዐዛብ። የብሉቅ እንሻለ፣ የብሉቅ፣ የብሉቅ። ወዐድ ሪሻይመ ማሻለ ወትባረከለ፣ በስ ያዕኒ ቤት ሰኒ ጻብጣም ዐለው፣ በስ ተሐገዝኩም ዲበ እንዲኮን። አምር፣ አምር፣ አምር። ላኪን አመሐዳር ስምዐኒ። በስ፣ በስ፣ ከላስ፣ ከላስ አቡዬ፣ ከላስ፣ ፍህምከ ህሌኮ፣ ፍህምከ ህሌኮ፣ ሰኒ ፍህምከ ህሌኮ፣ በስ ደሐንቱ። አነ አዜ እንደ እተሰልኮ ዲቦም እግል እትላከዮም ቱ ወክመ ለትብል ህሌከ እግል ኒዴ ቱ፣ እንሻአላህ። አይወ አቡዬ። የለ፣ መዐ ሰላመ፣ መዐ ሰላመ። መርሐበ፣ መርሐበ ይበ፣ መርሐበ። ስምዐነ ዘናስር፣ ለዐድ መለይ ዐፍሾም እንደ ከምከሞ በስ እግል ግዕዞ ዱሉያም ሀለው። መንኪነት እንደ መጽአት ዐፍሾም ሐቆ ጸዕነው ከጌሰው፣ መፍትሕከ እግል ተአስልም እንጂ ዐሌከ ለዱሉይ ጽንሐኒ። ካነ ዐፍሾም አስክ ለጽዕኖ ዲባይ አጽንሐ። ዐድ ሐዳር ምስልከ? ዐድ ሐዳር ኢትእቴኒ ያኸ፣ ለናስ ሲን ወጂም እንደ ልብለከ ያኸ እግል ልብከ ለሓብጥ ዲብካ። አናመ ልውኩይ ሀለ እግልሚ ሐዜና ለአምር የሌኮን። አዘ እንደ በጽሐኮ አኪድ እንደ ረከብኩ ጽንሐካ፣ ምሰር ጽንሐኒ እትለ አካን ጽንሐ። ከላስ ኮይስ፣ አነ ዲብለ አታኬክ። ሰላም ዐለይኩም። መርሐባ፣ መርሐባ፣ ዐለይኩም ሰላም፣ መርሐባ ይበ፣ መርሐባ። መርሐባ። አርሕብ፣ አርሕብ። አርሕብ። አህለን ወሰህለን፣ አህለን ወሰህለን። አርሕብ አቡዬ። ሰላም። አኽባር ዮም? ሀደ ስልጣን ቱ ዲብ ኸጥ ሀለ ረከቦ። ምን ስልጣን? ስልጣን እኮ ያቱ ሳንከ ስልጣን፣ አይዋ። ስልጣን። አህለን ወሰህለን ስልጣን። ስልጣን ሐቢብነ፣ ኬፍ አኽባር? ያኸ አዘ ሲራትከ በስ ዲበ እንደ ህሌና እተሰልከ ያኸ። ዕምርከ ጠዊል ቱ፣ ወላሂ አላህ ይጠውል ዕምረክ። شكرا، شكرا حبيبي، الله يسلمك، الله يسلمك። አሃ፣ ዐድ ከፎ ሀላ፣ ኩሉ ንኡሽ ወዐቢሁ ግሩም ሀላ፣ ማሚ ሰፍለናኩም። እንሻአላህ ለመጽአ ለሳምር መጸኩም። ያኸ ማል አዳም ሰፍሉል፣ አነ ዛቱ ስፍሉላምኩም ህሌና ያኸ፣ ስፍሉላምኩም ህሌና። ሰላም በሎ በዘ በገይ ልብዛትከ ረሲድ ልብዛትከ፣ ከላስ መዐ ሰላመ፣ ቻው። ላላላላላ። ተሃገ፣ ተሃገ። አነ በርናምጅ ሰበት አተሰልኮ ዲብከ ኢትሻቀል ንደሐን። ለዐድ ለቤት ላዝም ግንፍገር ምናት ቤለው ከፎ ወደው። ሚ ትመስለካ? እቤለከ ስምዐኒ። ያኸ ለምሽክለት ምን ያኸ ስምዐኒ። ለመውዱዕ ክምሰል ለእቤለካቱ ቱ። ያኸ ቤት ሸባቢከ ወባባተ ከርበ እግሉ ግነስነ እንዴ እምቤቱ። ስምዐኒ ሼክ ሱግ፣ ህቶም ሚ ገብአው ከፈግሮ ምነ ህለው። ቀሌት ዲብነ ልብለ ሐቆመ ህለው፣ ሕነ ህቶም ለሐይሱነ። እጃር ነአነቅስ ምኖም። ስምዐኒ፣ ስምዐኒ ስልጣን። ሰምዐኒ ሌከ ማሚ። ክመ ለቤለካተ በስ ቤት ምነ ተሐይስ ረከብና ወንግኤ ዘሌነ ቤለ ወዘ በስ እንተ ሐሪ ትብለሰነ ለመውዱዕ እሊ ኬን በሉ ምንከ በስ ከላስ። ደሐን ለከርበት ሰኔ እብ ቀሌት ዲብነ እግል ልፍገሮ አለቦምኒ። ሰምዐኒ ሌከ፣ ወላ እግል ወቅቱ ንሕነ ናይ አርበዕ ሸህር እግል ንሕደግ እግሎም ቱ። ደሐን አራክበኒ ምስሎም። ምን ኩሉ ዐድ ስልጣን ክእነ ወደውነ፣ ምን ኩሉ ተአኬ። አትራክበኒ ቶም፣ ሚ ትብል ህሌከ መለይ? ሆ፣ መዙላመ ወዴኩም ለህገጊት። ያኸ አነ እተ ውካለቼ ዋሰቅ አቆ ህሌከ፣ ምን እለ ሐር ቤትከ ወኪል ሕዘግለ ወመዓ ሰላም አነ ናዘልኮ ምነከ ህሌኮ። ከና ሪሻ ሐዘለ ሪሻ ሆቦ። እት ለክመ ፍድም። ሪሻይ፣ ከበቶ። አገምት ከበቶ ለካን ማ ቤት ወነስአለ ኸላስ። እንፈግር ምን ቤት ማመ። አልካ ከበቶ ምን ሙሽክለት ቡ? ከበቶ እንታ ከበቶ። ከበቶ። ሄሎ። ሄሎ። ቴሌፎን ክፉል አይበለ። እንተ በኒ፣ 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 በኒ። ዳሰኒ፣ ደሃን። ደሃን። እንከ፣ እንከ፣ እንከ አታ አለ ዲብ ኸጥ። ሄሎ፣ መርሐባ። ሰላሙ ዐለይኩም፣ ኮፎ ህሌኩም ሪሻይ? አልሐምዱሊላህ፣ ሰኔትኩም ሬነ፣ ኮፎ ህሌኩም? ሚት ሪሻይ፣ ቤትና ቀሌት ዲብኩም ከተሐዱገ ህሌኩም፣ ክምሰልሁ ቤሌና እብራሂም። ንድገመይ? ላ፣ ላ፣ ቤትና ሐቆ ቀሌት ዲብኩም፣ አነ ምን በዲር ሓስብ ዐልኮ። ናይ አርበዕ ሸህር እጃር እግሉ እግል ንሳዕደኩም ቱ። እንቱም ሰኒ ጥቦጣ ወሕነ እንቱም ተሐይሱነ። እት አንቀሶት ናይ እጃር በስ ኢትሻቀሎኒ። ሕነ መጽእ ለቤትነ አጊድ ፈገሮ ምን ኢቴርኩነ እንቱም? ሪሻይ፣ ሀበኒ ለተለፎን፣ ሀበኒ። ናይ አርበዕ ሸህር ስዶ ዮም ሕደጎ እግሎም ልብል ዐለ ኖሱ ስልጣን። ሀበኒ፣ ሀበና ነገስ ስሎ። አነ በዲር እቤለኩም ተ። ስልጣን እሊ ኩል ረአሲ ኢልብሉ እብለኩም ዐልከ፣ እንቱም ላኪን አቤኩም ሰምዑኒ። እሊ ሰረፍሪፈት እሊ ለአዳም ኩሉ ክንሽዕቱር ህላ። ከአዘ ምን ቱ ለፍገሮ ልብል ሀላ? እሊ ሐልቶ ለበዐለ ቤቱ ፍገሮ ይበል ልብል ህላ። እስኪ ሰብር ዳይ፣ ሰብር፣ ሰብር ዳይ እስኪ። ሀሎ። ስምዐኒ ስልጣን፣ ሕነ መጽእ ሌና ቤትነ አጊድ ፍገሮ ምን አግነይ ትልከናኒ? አነ ፍገሮ ይቤኔ፣ እቅባለት ዐድነ ዶል ነአምም፣ ቀደም ሰነት ነሐብረኩም። አነ ቃኑን ኢበድም እዬኒ። ሙአጅር እግል ተአፍግሮ ሐቆመ ሐዜከ፣ ቀደም ሰለስ ወሬሕ አወል ተሐብሮ፣ ወሐረ ለአስባብ ልቡ ፈግር ሀለ ህዬ ትሰአሎ ያኒ። በኒ፣ ይሀቡ፣ ይሀቡ፣ ይሀቡ። አይወ ስልጣን፣ አይወ፣ በእንተ በስ ባረከለ ፊክ፣ በምራትከ ሰኔት ለሀበከ፣ እንሻአለ ረብል ዓለሚን። አይወ። ወዐድ ሪሻ ህዬ ለቤት አስክ እንቱም ኢተሐገዝኩም ዲበ፣ ኩሉ ረእሱ ኢፈግሮ ምነ። ወእብ ሰኒ እግል ልጽቦጣት በስ እለ ስከብ ምነ፣ አቡዬ፣ ስከብ ምነ። አይወ። አይወ፣ ባረከለ ፊክ በስ። አዜ ያኒ ሕነ ሰብለ ዐድ ምስል ሰበት ህሌነ፣ ምሽክለት ኢኮን በስ መሻክልነ ኖስነ እት ምግብነ ያኒ እግል ንሕሰሙ ቱ። አይወ፣ እግል ንትፋሀም ቱ፣ እግል ንትፋሀም ቱ። ሀየ ሰለም እየ አቡየ ሰለም። መዐ ሰላመ፣ መዐ ሰላመ። አሕድ ጽበጦ ወአትፋሁማ መዐ መሐዳር። ፈጅር እግል አተስልትኩም ቱ። መርሐብ፣ መርሐብ። እንሻላ፣ እንሻላ፣ አብሽር ብልኼር ይበ። ሀየ ተሐፈዝ፣ መርሐባ፣ መርሐባ፣ መርሐባ አቡዬ። እንተ ሼከሱ፣ አወል ኢልዐግብ ወለቡ፣ ያኒ እንተ ዐገብከ። ሐረ ያኒ፣ አደሐ ጻዕዳ ያኒ፣ አነ ሕጉዝ ህሌኮ፣ እብ ግሩሽ ስደውኒ ምን ትብል ወሔሰ። ክለ ህግየ፣ ምን ኩሉ ተአከ እግል ተአምሮ ለሀለ እግልከ። ወለ እኬት ህዬ፣ እበ እኩይ መዋዲትከ፣ እሎም ዐድ ሪሻይ ምስለ ሰብለ ቤት አትበስካሆም። እንተ ጂብከ ክትምለእ ያኒ ፍንጎ ክልኦት ሐው እሳት ቀርሕ። ሼከሱ፣ ዐገብከ ገደምከ፣ ዐገብከ ለርፈዕ። አዳም እግል ለአትዓረ ለሐሰ እንዴ ኢኮን፣ እግል ለትብእስ ኢለሐሴ። ያ ሰላም ዐለይኩም። መርሐባ ዐለይኩም ሰላም፣ መርሐባ። ናስር፣ ተፈደል። ሕነ እለ ቤት ዕርቡን ዳፍዓም ዲበ ሕነ። ለዐድ ሐቆ ኢፈግር ጋር ዕርቡነ ብለብሰ ዲብነ። ወእንተ ሼከ ሱቅ ኖሶም ፈግሮ ህለው ኢቴልከኒ። ፈግሮ ህለው። አዜ ስራዲ ሀበንስ። ፈግሮ ህለው። ወላ ሐቲ ግባእትከ ለሕጻን እሊ። እንተ ይሀ ዳኢመን ዲብለ አኬት ወዲብለ መክረት ሌጠ ትትፈረር። ድቦት አለ፣ ሱብሓነላህ ቃል። ሀቦ፣ ሀቦ ለማለ ሀቦ። ያ ጀማዐት አልኬር ምትገበል ሌኩም። ያ ሕነ ደላላ፣ ያ ጀማዐት አልኬር ሕነ ለደላላ። በስ አሽቃልነ ክምሰል እሊቱ። ያ አኸ ኦሮ ነአፈግሩ፣ ኦሮ ነአትዩ፣ ኦሮ ለክሙ፣ ኦሮ ለክመኖ። ወገሌ አሽቃላት ያኒ ነጅሕነ ክምሰል እለ ለሸቅለት እለ ላኪን ፈሽል ምን እለ። ሳምሑነ ማለሽ፣ ሳምሑነ ሪሻ፣ العفو، العفو يا جماعة. ደሐን፣ ደሐን፣ ደሐን። خلاص። ሀቦ፣ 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 ግሩሽ ሀቦ፣ ደሐን ትርያም ከለ፣ ሀቦ። ያ፣ ያ፣ ጠዋለ። አነ ግሩሽካ ሐቢቢ ወቤት መዋሰፋት ለአነ ተሐዜ። ግራ አምጽእ እግልካት በስ ግሩሽካ ኢተሪመ ባካ እርቡ ሐርብ ተባበና ጣየ። ስማዕ ሼከሱ፣ እንተ ወለመስሉከ ደላላ፣ ደላለት ሰኔት ወረቢ ፈቴ ለኩዶም። እንሻአላህ። ቃኑን ህዬ ልትሐሸም። እንሻአላህ፣ እንሻአላህ። ሄ። አማን ተወላሂ።